କମିଶନ ସହିତ କିଣା ବିକା ହେଇକରି ଏ ଦେଶରେ ସରକାରକେ ଆସିଛନ୍। ଏବଂ ଏମାନେ ବହୁତ ଜଲଦି ଏ ସରକାରରୁ ଯିବେ। ଏ ମୋଦି ବି ଜେଲ ଯିବା, ଅମିତ ଶାହ ବି ଜେଲ ଯିବା, ଇଲେକ୍ସନ କମିଶନ ବି ଜେଲ ଯିବା। ଜନତାର ମତଦାନକେ ବି ଚୋରି ଡକେତି କରବାଟା ବୋଧେ ଏଇଟା ପ୍ରଥମ। ଏମାନେ କେନ୍ତା କରି ଜାନୁଛନ୍ 400 ସିଟ୍ ପାଇମୁ ଏଡଭାନ୍ସ, ଏଥର ଆମ ମେଜରିଟି ଆସବା, 400 ସିଟ୍ ପାଇମୁ ବୋଲିକରି ମାନେ ଯେନ୍ ଫୋରକାଷ୍ଟିଂ କରୁଛନ୍ କେନ୍ତା କରି? ଯେ ଚୋର, ଯେ ଡକେତ, ସେ ଜାନେ ଯେ କେନ୍ ଘରକେ କେତେବେଲେ ଲୁଟେରା କାମ କରବା। ଏମାନେ ସେ କାମ କରୁଛନ୍। ତ ଆପଣମାନକେ ଏଇ ମଞ୍ଚ ମାଧ୍ୟମରେ ମୁଇଁ ନିବେଦନ କରୁଛେଁ, ଯେତେ ହେଇପାରବା କଂଗ୍ରେସର ସବୁ କାର୍ଯ୍ୟକର୍ତ୍ତା ମାନେ, କଂଗ୍ରେସ ବୋଲେ ସେବା, କଂଗ୍ରେସ ଗୋଟେ ବିଚାରଧାରା ହେ, ଏବଂ ସେ ବିଚାରଧାରାରେ ଯେତେବେଲେ ତକ୍ କଂଗ୍ରେସର କାର୍ଯ୍ୟକର୍ତ୍ତା ସାମିଲ ନାଇଁ ହେବେ, କଂଗ୍ରେସ ଦଳ ଆଗକେ ନାଇଁ ଯାଇପାରେ। କଂଗ୍ରେସର କଥା ନିର୍ବାଚନ ସମୟରେ ବହୁତଟେ ଗାଁକେ ଆମେ ବୁଲଲା, କମ୍ ସମୟ ଥିଲା। ବିଭିନ୍ନ କଂଗ୍ରେସ ଦଲକେ ଯେନ୍ମାନେ ଭଲ ପାଉଥିଲେ, ବିଭିନ୍ନ ମଞ୍ଚକେ ପଲେଇ ଗଲେ। ବଡ଼ା କଷ୍ଟେ ସଂଗ୍ରାମୀ ସାଥୀମାନେ ଏଇ ଅଞ୍ଚଳରେ ସାହାଯ୍ୟ କରିଛନ୍, ମୁଇଁ କେବେ ନାଇଁ ଭୁଲି ପାରେ। କିଛି ସ୍ୱାର୍ଥର ଲାଗି, କିଛି ପରିସ୍ଥିତି ଲାଗି କଂଗ୍ରେସ ଦଲର ତୁଙ୍ଗମାନେ ବି ଅଞ୍ଚଳ ଛାଡ଼ିକରି ପଲାଲେ, ଅନ୍ୟ ଅନ୍ୟ ଦଲମାନେ। ସେ ଭିତରକେ ଯିବାକେ ନାଇଁ ଚାହବା। କିନ୍ତୁ ଯେନ୍ମାନେ ବି କଂଗ୍ରେସ ଦଲର ଝଣ୍ଡା ଧରିଥିଲେ ଦୁର୍ଦିନରେ, ଖରାପ ଅବସ୍ଥାରେ, ସେମାନଙ୍କର ହାତ କଂଗ୍ରେସ ଦଲ ନାଇଁ ଛାଡ଼େ। ଆଜି ମଞ୍ଚ ମାଧ୍ୟମ କଥା କହୁଛେ। ଏବଂ କାର୍ଯ୍ୟକ୍ରମ କଥା, ଆମର ଇ ବ୍ଲକ ଉପରେ ଆମର ବହୁତଟେ ଏଜେଣ୍ଡା ନିଆ ହଉଛେ। ଆମେ ବାରମ୍ବାର ବସିଥିଲୁ ଯେ କେବେ ସେ ପଞ୍ଚାୟତ ପ୍ରେସିଡେଣ୍ଟ ମାନେ ଆମର ସାଙ୍ଗେ ଭେଟ ହେବେ, ଗାଁ ପ୍ରେସିଡେଣ୍ଟ ମାନେ ଆମର ସାଙ୍ଗେ ଭେଟ ହେବେ, ଯେ ସେମାନକେ ଆମେ ଗାଁର ପଞ୍ଚାୟତର ଦାୟିତ୍ୱ ଦେବୁ।